बालेश्वर सदर ब्लॉक अंतर्गत अग्रवाला सरकारी उच्च विद्यालय रे हीरक जयंती समारोह अनुष्ठित हो जाइछि। एही विद्यालय 1966 मसीह स्थापित होइतला। चलित 60 वर्ष रे पदार्पण करिछि। एने हीरक जयंती समारोह अवसर में विद्यालय और पुरातन छात्र मानक पक्षर रक्तदान शिविर, निःशुल्क योग शिविर, स्वास्थ्य परीक्षा शिविर भली विभिन्न सामाजिक कार्य करा जाइछि। 3 दिन व्यापी कार्यक्रम आयोजन करा जिथिया बेले द्वितीय दिन में पुरातन छात्र छात्री द्वारा गुरुपूजन अनुष्ठित होइतला। एही विद्यालय शिक्षा लाभ करी बहु छात्र छात्री विभिन्न उच्च पदवी रे कार्य करुछन्ती। पुरातन छात्र छात्री माने एने शिक्षक शिक्षयित्री मानकु कृतज्ञता ज्ञापन करिथिले। एही अवसर में अनुष्ठित कार्यक्रम रे अतिथि भावे विद्यालय प्रथम संपादक तथा समाजसेवी राधाकृष्ण जेना, सभापति उपेन्द्रनाथ साहू, अवसरप्राप्त प्रधान शिक्षक शरचंद्र मिश्र, राइसुआ पंचायत सरपंच अजित कुमार महापात्र, समिति सभ्य दीपक कुमार जेना, हल्दीबदा सरपंच वरेन्द्र कुमार सेठी, प्रधान शिक्षयित्री रनिता पात्र प्रमुख मंचासीन होई विद्यालय छात्र छात्री उत्तम भविष्य कामना करथिले। विद्यालय और पुरातन छात्र छात्री सहयोग में एभली कार्यक्रम करा जायथिबारु समस्तଙ୍କୁ अतिथि साधुवाद अर्पण करथिले। संध्या समय विभिन्न सांस्कृतिक कार्यक्रम अनुष्ठित होइथिला। मो नाम तापस कुमार नंद। मो 1973 मसीह पास करी स्कूल आउ 60 वर्ष पर एठारे जुबली उत्सव को आसी मते जो गुरु दायित्व दिखाई ताकू मोर पारु पर्यंत चेष्टा करिछि या सुरखुरी रे समापन करने मो पाखरे पूज्य उपेन्द्रनाथ साहू जे कि ये द्वितीय बैच एठिकार से ये कमिटीर सभापति आज एटा गोटे इमोशनल डे आम मान आमर पुराना छात्र पुराना शिक्षक सबू देखाला आम मैंने समस्त इमोशन हो जाइछु। आउ किछि मु अधिका कहवाई चाहूनी। पाखरे मोर छोट छोट भाई माने अछंती जे माने कि रक्तदान शिविर मुख्य आजिकार योग केन्द्र मुख्य जो मेडिकल कैंप चलची से माने मुख्य सेमानकर एते सहयोग जो ए समारोह संपन्न हेबाकु जाउछि सुरुखुर रे। मो एबे अनुरोध करिवि सभापति महोदय को से किछि कहंतु। सर्वशेष समस्त जानिबा पई मो कहवाई चाहूँगी जे आजिकार जो सोशल एक्टिविटीज माने योग केन्द्र हो रक्तदान शिविर हो बा आपणकर मेडिकल शिविर हो से मानकर मुख्य जो माने विशेष करी बटू नीलू किशोर एवं तांको सह 1990 मसीहार समस्त छात्र छात्री को विशेष मो धन्यवाद देवाई चाहूँगी। आउर प्रेरणा रे मु 73 मसीह छात्र होई मध्य आज से माने मते 90 मसीहा छात्र भाव में परिणत कर देइचंती। मु भाबुची सेटा हमर सबुठु बड़ सक्सेस जे आमे समाज पई आज किछि करि पारिछु। धन्यवाद। मु 1970 मेट्रिकुलेट 60 वर्ष पर ये हीरक जयंती ये विद्यालय हवाक जाऊँगी। एते खुशी माहौल होने कहीं कल्पना कर समस्ते सहित देखा साक्षात हो 60 वर्ष पर बंधु मिलन बहुत आनंद केते आनंद पाँच समस्ते ग्रुप ग्रुप समस्ते बर्तमान मिशुंट मोर कम सभापति कम विद्यालय मानस कुमार, अक्षय त्रिपाठी, कुमार सार सर्वोपरि दिलीप कुमार साहू मत बहुत साहाय्य कर काम एत सुंदर भाव में चली एत सुंदर माहौल तैयारी बहुत मन मोर पूरी जाऊँगी। मोर विद्यालय मोर जो शिक्षा पाई मुझे एति दूर आसी एकजुट कर बहुत आनंदित बहुत गर्व अनुभव कर। हीरक जयंती पुरातन छात्र समर्थकर मिलन होपर मेडी कैंप हो रक्तदान शिविर योग शिविर प्रत्येक छात्र को मोमेंटम दिखाई पत्रिका प्रकाशन भी
ବି ହେଇଛି। ଆଉ ତେଣୁ ଆହୁରି ଅନ୍ୟାନ୍ୟ ବହୁତ କାର୍ଯ୍ୟକ୍ରମ ଅଛି, ଆଜି ହବ କାଲି ବି ହବ। ତେଣୁ ଗୁରୁ ପୂଜନ ବର୍ତ୍ତମାନ ଚାଲିଛି, ଗୁରୁ ପୂଜନ ବି ଚାଲିଛି। ଗୁରୁମାନଙ୍କୁ ସବୁ ଆସିଛନ୍ତି, ଏକଜୁଟ ହେଇଛନ୍ତି, ସବୁ ପିଲା ସାକ୍ଷାତ କରୁଛନ୍ତି, ଗୁରୁମାନଙ୍କୁ ପୂଜା କରୁଛନ୍ତି। ତେଣୁ ବହୁତ ଖୁସିର ମାହୋଲ। ମୁଁ ସ୍କୁଲରେ ନବମ ମସିହା ପାସ୍ ଆଉଟ୍। ସମୟର ଅତିବାହିତରେ ଆମେ 38 ବର୍ଷ ଅତିକ୍ରମ କଲେ ମଧ୍ୟ ଆମେ ସ୍କୁଲ ସହିତ ଜଡ଼ିତ ଅଛୁ। ଆଜି ଗୋଟେ ମୁହୂର୍ତ୍ତ ଆସିଛି ଯେ ଆମେ ଆମର ଛୋଟ ସାଙ୍ଗ କି ଭାଇ ଭଉଣୀ ଏବଂ ଆମର ବଡ଼ ଭାଇ ଭଉଣୀମାନେ ସହିତ ମିଶିକି ଗୌରବ ଅନୁଭବ କରୁଛୁ। ଆମେ ସମସ୍ତେ ଛୋଟ ହେଲେ ବି ଭାଇ, ବଡ଼ ହେଲେ ଭାଇ। ଏଇ ଯେଉଁ ମୁହୂର୍ତ୍ତ ଆମେ କଟାଉଛୁ ଏଇଟା ଦେହ ଶିହରଣ ହେଇଯାଉଛି ସତ, କିନ୍ତୁ ଆଖିର ଲୁହ ବି ଜକେଇ ଆସୁଛି ଯେ ଯେଉଁମାନେ ନାହାନ୍ତି ତାଙ୍କ ପାଇଁ ବି ଆମେ ଗୋଟେ ସ୍ମୃତି କରିଛୁ। ଯେ ତା ଭିତରେ ମୋର ଭଉଣୀ, ମୋର ଭାଇ ଆଉ ଅନ୍ୟାନ୍ୟ ବି ଅଛନ୍ତି। ସମୟ କ୍ରମରେ ଆମର ଯେଉଁମାନେ ଆମକୁ ଶିକ୍ଷାଦାନ କରିଥିଲେ, ଯେଉଁମାନେ ଆମକୁ କଥା କହି ଶିଖେଇଛନ୍ତି, ସେ ଆଜି ଦୁନିଆରେ ନାହାନ୍ତି, କିନ୍ତୁ ଆମେ ଚିର ଋଣୀ ସେମାନଙ୍କ ପାଇଁ ଯେ ଆଜି ଭଳି ଦିନରେ ଆମେ ତାଙ୍କୁ ଭେଟି ପାରୁନି କିମ୍ବା ମନେ ପକାଇଲେ ବି ତାଙ୍କର ମାନେ ସ୍ମୃତିକି ମନେ ପକାଉଛୁ, କିନ୍ତୁ ତାଙ୍କର ଦେଖିପାରୁନି ତାଙ୍କୁ। এইটা হচ্ছে ଆମ ପାଇଁ ବଡ଼ ଅଭାବ ରହିଯାଇଛି। ହୀରକ ଜୟନ୍ତୀ ହେଉଛି ସତ, କିନ୍ତୁ ଆମର ଯେଉଁ ଥିଲା ଆମେ ସମସ୍ତେ ଖୁସି ହେବା, କିନ୍ତୁ ୟା ଭିତରେ ଖୁସି ଭିତରେ ବହୁତ ଦୁଃଖ ବି ରହିଛି, ଯେଉଁଟାକି ଆମେ ଅନୁଭବ କରୁଛୁ କିନ୍ତୁ ପରିପ୍ରକାଶ କରିପାରୁନୁ। ଆମର ଇଏ ହେଉଛି ସରୋଜ ସାହୁ, ଇଏ ଆମର 38 ବର୍ଷର ସାଙ୍ଗ, କିନ୍ତୁ ଆଜି ଆମେ ଦେଖିଲୁ ଆମର ମାନିକ ସେ ରାଉରକେଲା ଷ୍ଟିଲ୍ ପ୍ଲାଣ୍ଟରେ ଅଛି, ସିଏ ବି ଆଜି ଆସି ପହଞ୍ଚିଛି। ଆମର ହରେକୃଷ୍ଣ ଜେନା, ଆମେ ବ୍ଲଡ଼ ଗ୍ରୁପ୍ ସବୁ କଲୁ। ଅନିଲ ସାହୁ ଯିଏକି ଆମର ମୁଖ୍ୟ ଲିଡର, ଆମେ ୟାଙ୍କ ମାଧ୍ୟମରେ ସବୁ କାମ କରୁଛୁ ଏବଂ ୟାଙ୍କର ତତ୍ତ୍ୱାବଧାନରେ ଆମେ ସବୁ ଜିନିଷକୁ ତୁଲଉଛୁ। ଏଇଟାକୁ ଆମକୁ ଭାରି ଭଲ ଲାଗୁଛୁ ଯେ ଆମେ ଗୋଟେ ବ୍ୟାଚ୍ 90 ବ୍ୟାଚ୍ ଏକତ୍ରିତ ହେଇଛୁ, ଡ୍ରେସ୍ କୋଡ୍ କରିଛୁ ଏବଂ ସମସ୍ତଙ୍କୁ ଗୋଟେ ପ୍ରେରଣା ଦେଇଛୁ ଯେ এই ହିସାବରେ କଲେ ଆମେ ସ୍କୁଲ ୟୁନିଟି ରଖିପାରିବା। ଆଗାମୀ ଦିନରେ ହଁ ଆମ ପିରିୟଡ଼ରେ ଯେଉଁ ସ୍କୁଲ ଥିଲା ଆଉ ଆଜିର ପରିବେଶ ସମ୍ପୂର୍ଣ୍ଣ ଭିନ୍ନ ହେଇଛି, ଭିନ୍ନ ହେଇଛି। ତେଣୁ ଏଇ ଯେଉଁ ଭିନ୍ନ ହେଇଛି ଆଜିକା ଦିନରେ ଏଇ ଯେଉଁ ପରିବେଶ ହେଉଛି, ଆଜି ଯେଉଁ ସାର୍ ମାନେ ଅଛନ୍ତି ୟା ପାଇଁ ବି ସିଏ ବି ସଚେତନ ହେଉଛନ୍ତି। ଆଗାମୀ ଦିନରେ କେମିତି ପିଲାମାନଙ୍କୁ ଠିକ୍ ସେମିତି ଗଢ଼ି ତୋଳିବେ ତା ପାଇଁ ସିଏ ଗୋଟେ ସଚେତନ ହେଉଛନ୍ତି। ବାସ୍। ଜୟ ଜଗନ୍ନାଥ। ଯେ କ୍ଷିତୀଶ କୁମାର ଜେନା, ସଭାପତି ସମ୍ପାଦକ, ଅଗ୍ରୱାଲା ବିଦ୍ୟାପୀଠର 60ତମ ହୀରକ ଜୟନ୍ତୀ ଉତ୍ସବ। ଆମର ଆକ୍ଚୁଆଲି 25 ବର୍ଷ ପୂର୍ତ୍ତିରେ ସିଲଭର ଜୁବଲି କରିବା କଥା, 50 ବର୍ଷ ପୂର୍ତ୍ତିରେ ଡାଇମଣ୍ଡ ଜୁବଲି ଗୋଲ୍ଡେନ ଜୁବଲି କରିବା କଥା, ଆଉ ତାପରେ 60 ବର୍ଷରେ ବି କରିବା କଥା ହଉଛୁ ହୀରକ ଜୟନ୍ତୀ। ଆମର ଦୁର୍ଭାଗ୍ୟ ଯେ ଆମେ ଦୁଇଟା କରିନୁ, ତେଣୁ କୁମାର ଚନ୍ଦ୍ର ମିଶ୍ର ସାର୍ଙ୍କର ପ୍ରେରଣାରେ ଆମେ ସମସ୍ତେ ଅଲ୍ ଛାତ୍ରମାନେ ଏକତ୍ରିତ ହେଇକି ଗୋଟେ ପ୍ଲାନିଂ କରିକି ଏ ଡାଇମଣ୍ଡ ଜୁବଲି କରିବେ ବୋଲିକି ସିଦ୍ଧାନ୍ତ ନେଲୁ। ଆମର କାର୍ଯ୍ୟକ୍ରମରେ ବିଭିନ୍ନ ପ୍ରକାର କାର୍ଯ୍ୟକ୍ରମ ରହିଥିଲା, ତଦ୍ଭିତରେ ବିଭିନ୍ନ ପ୍ରକାର ସଭା ହେଇଛି। ଆମର ବିଭିନ୍ନ ପ୍ରକାର ମାନ୍ୟଗଣ୍ୟ ବ୍ୟକ୍ତି, ଶିକ୍ଷାବିତ୍, ପ୍ରଫେସର, ଲେକ୍ଚରଙ୍କୁ ଡାକିକି ଆମେ ବିଭିନ୍ନ ପ୍ରକାର ବୈଠକ କରିଛୁ। ଏ ସ୍କୁଲ ପ୍ରତିଷ୍ଠାତା ଯେମାନେ ସେମାନଙ୍କୁ ମନେ ପକେଇଛୁ, ଯେମାନେ ତୀରଧାମ କରିଛନ୍ତି ସେମାନଙ୍କୁ ଆମେ ଶ୍ରଦ୍ଧାଞ୍ଜଳି ଦେଇଛୁ, ଯେମାନେ ବଞ୍ଚିଛନ୍ତି ଆମେ ତାଙ୍କୁ ସ୍ୱାଗତ କରିଛୁ, ସେମାନଙ୍କ ଲାଗି ଗୋଟେ ସ୍ମାରକୀ କରିଛୁ। ଏତଦ୍ ବ୍ୟତୀତ ଆମେ ପୁରାତନ ଛାତ୍ରମାନଙ୍କର ଅର୍ଥ ଦାନରେ ସ୍କୁଲର ଗୁଡ଼ାଏ ଡେଭଲପମେଣ୍ଟ କାର୍ଯ୍ୟ ବି ଆମେ କରିଛୁ। ଦଶମ ସଂଖ୍ୟା ସାଂସ୍କୃତିକ କାର୍ଯ୍ୟକ୍ରମ ଆମର ହୋଇଛି। ଗତକାଲି ପ୍ରଥମ ଦିନ ଗଲା, 9, 10, 11 ଆମର 3 ଦିନ କାର୍ଯ୍ୟକ୍ରମ ଅଛି। ଗତକାଲି ସାଂସ୍କୃତିକ କାର୍ଯ୍ୟକ୍ରମ ମଣ୍ଟୁ ଛୁରିଆର ପ୍ରୋଗ୍ରାମ ହେଇଛି। ତାପରେ ଆମର 2ଟି ପ୍ରାତଃ ସଭା ଆଉ ମଧ୍ୟାହ୍ନ ସଭା 2ଟା ହେଇଛି, ଆଉ କାର୍ଯ୍ୟକ୍ରମ ହେଇଛି ଆଉ